ཡ་ཇུ་ལེ། ཏེ་ནེ་ནང་པའི་ཆོས་སྐུལ་ཚོགས་པའི་ནང་ད་ཡང་ཏུས་མ་ནེ་བན་ཅིག་ནེ་མཇལ་ཅེས་ཤིག་གི་མ་སོང་ཅེས་ཞུས་ན་ད་ཏེ་སློབ་གྲྭའི་ཏེ་ནེ་ཡང་རྒྱུགས་ཙོགས་རིག་ཡོད་པིན་ཧ་ལ། ད་ཏེ་ནེ་ཡང་མདང་དེ་རིང་ཡང་ཙ་པིག་ལོ་ལོད་ཨིན་ལེ། ཏེ་སྐྱོད་པ་སང་ད་དེག་ཏེ་ནེ་བདེན་པའི་ང་ཏང་རྗེ་བཙུན་སྒྲོལ་མའི་ཏེ་ནེ་རྒྱུད་ཀྱི་རྒྱལ་པོ་བསྟོད་པ་21མ་ཞུས་ཏེ་ད་ཏེ་ང་ཏང་ཏེ་ནེ་ཞུས་ཏེ་ད་བདེན་པའི་ཏེ་ནེ་ཕྱག་འཚལ་21མ་ཐོན་ཏེ་ཏེ་ནེ་ཕན་ཡོན་དང་བཅས་པ་ཧ་ལ་ལེ། ད་ཏེ་ང་ཏང་ཐོན་ཏེ་ཨིན་པིན། འོ་ད་ཏེ་ནེ་ཏེ་སྟིང་ནེ་ཏེ་ནེ་ང་ཏང་ད་འཇིགས་པ་བརྒྱད་དང་འཇིགས་པ་16གི་སྐོར་ལ་ཙ་པིག་ཞུ་ཅེས་སི་ཏེ་ནེ་བརྩོན་འགྲུས་ཅོས་པིན་ཧ་ལ། ད་ཏེ་ནང་ནེ་ཏེ་ནེ་དེ་རིང་ང་ཏང་ཏེ་ནེ་བདེན་པ་ད་བསྟོད་པ་21མ་དང་ད་བསྟོད་པ་21ཧ་ལ་ལེ། ཤོ་ལོ་ཀ་21ཡོད་དེ་ནོག། ཤོ་ལོ་ཀ་21པོ་ང་ཏང་ཐོན་ཏེ་ཏེ་ཕན་ཡོན་ནང་ཞུས། འོ་ད་ཏེ་སྟིང་ནེ་ཏེ་ནེ་དེ་རིང་ང་ཏང་ཏེ་ནེ་རྗེ་བཙུན་སྒྲོལ་མའི་ཏེ་ང་ཏང་རྩ་སྔགས་ཞུས་ཏེ་ད་རྩ་བའི་སྔགས་ཀའོ་ཏེ་ནེ་ཨོཾ་ཏཱ་རེ་ཏུཏྟཱ་རེ་ཏུ་རེ་སྭཱ་ཧཱ་ཞུ་ཁན་བོ་ཏེ་ནེ་བདེན་པ་ད་ང་ཏང་ཚང་མས་དག་ས་ཏེ་ནེ་ཞལ་ཀློག་མཛད་དིན་སྐྱོར་རིན་ཅིག་དང་ཏེ་ནེ་ང་ཏང་ས་ག་མཛད་དེ་ཨིན་ནོག། ཀའོ་ཏེ་ནེ་མདང་དེ་རིང་ངི་ནད་ང་ནེ་དུས་ཚོད་པའི་ནང་ཏེ་ནེ་སྐུ་མདུན་ཐམས་ཅད་མཁྱེན་པ་རྒྱལ་བ་ཡིད་བཞིན་ནོར་བུ་སྐུ་མདུན་ནེ་བཀའ་ཕེབས་ཁན་ནང་བཞིན་འོ་ད་ཏེ་ནེ་ང་ཏང་སྒྲོལ་མ་21མ་སྒྲོལ་ཅིག་ག་ང་ཏང་དག་ས་ཡི་གེ་10པ་ཧ་ལ་ལེ། སྒྲོལ་མ་21ཡང་ནེ་ཏེ་ནེ་ང་ཏང་ཕྱག་འཚལ་21ཡང་ནེ་ཏེ་ནེ་ཡི་གེ་10པ་ཞུ་ན་ཀའོ་དག་ས་ང་ཏང་ཨོཾ་ཏཱ་རེ་ཏུ་རེ་ཏུཏྟཱ་རེ་ཏུ་རེ་སྭཱ་ཧཱ་ཞུ་ཁན་བོ་ཧ་ལ་ལེ། ཏེ་ནེ་ཏེ་བོའི་ཏེ་ནེ་འགྲེལ་པ་ཙོགས་པོ་ང་ཏང་ཙ་པིག་ཞུ་སྙིང་འདོད་ཧ་ལ་ལེ། ད་སྐྱོད་པ་སང་བདེན་པའི་ཏེ་ནེ་ང་ཏང་ད་ནད་ཡམས་དང་འོ་ད་ཏེ་ནེ་ང་ཏང་བདེན་པའི་ད་པ་ང་ཏང་བསྟན་པའི་ནད་ཀ་ཟུག་ཞིག་ཨིན་ན་ཡང་བསྟན་པའི་ནད་དང་ཡ་གཡོ་བའི་ནད་ཨིན་ན་ཡ་རིམས་ནད་ཨིན་འགྲོ། ཏེ་ནེ་ང་ཏང་ཏེ་ན་ནང་བཞིན་ཏེ་ད་འབྱུང་པོ་དང་རོ་ལ་དང་དྲི་ཟ་དང་ཏེ་ནེ་མ་ནེ་ད་རྒྱལ་འགོང་དང་ཏེ་ནེ་རྒྱལ་པོ་དང་ད་མ་མང་པོ་ཞིག་ང་ཏང་ཏེ་ནེ་གདོན་བགེགས་ཚང་མའི་བར་ཆད་པོ་འོ་ད་རྗེ་བཙུན་ཏེ་ནེ་འཕགས་མ་སྒྲོལ་མའི་ཏེ་ནེ་ཡི་གེ་10པའི་ཏེ་ནེ་ང་ཏང་རྩ་བའི་སྔགས་རྩ་སྔགས་ཏེ་ནེ་རོགས་མཛད་ན་བདེན་པའི་ཏེ་ནེ་རྗེ་བཙུན་སྒྲོལ་མ་ང་ཏང་ད་ཏེ་ནང་ནའང་ཏེ་ནེ་རྗེ་བཙུན་སྒྲོལ་མ་ང་ཏང་ད་སེམས་ཅན་ཙམ་ཞིག་ནམ་མཁའ་གར་ཁྱབ་ཀྱི་སེམས་ཅན་ཡོད། ནམ་མཁའ་ཙམ་ཞིག་ཁྱབ་སྟེ་ཡོད་དེ་སེམས་ཅན་གུན་ནི་ཏེ་ནེ་པ་སྡུག་བསྔལ་ཏེ་ནེ་པ་སྡུག་བསྔལ་ལ་གཟིགས་ཏེ་ཏེ་ནེ་ཐུགས་རྒྱུད་དེ་ན་ཏེ་ནེ་བྱམས་དང་སྙིང་རྗེ་བརྩེ་བ་ཏེ་ནེ་པ་ཚད་མེད་ཏེ་ནེ་འཁྲུངས་ས་མཛད་དེ་སེམས་ཅན་ཚང་མ་འོ་ད་སྡུག་བསྔལ་འཁོར་བའི་སྡུག་བསྔལ་གྱི་རྒྱ་མཚོ་ནེ་ཏེ་ནེ་ཐར་ཅེས་སི་ཕིའ་ཏེ་ནེ་ཏེ་ད་ཡུམ་མི་ཏེ་ནེ་མ་ནེ་ཡུམ་གྱི་ངོར་ཡ་ནི་ཏེ་ནེ་ང་ཏང་བུ་མོའི་སྐུ་གཟུགས་ལ་ཕེབས་ཏེ་ནམ་ཞིག་ཚུགས་པ་འཁོར་བའི་སེམས་ཅན་ཚང་མ་ཏེ་ནེ་འཁོར་བའི་སྡུག་བསྔལ་ཡང་ནེ་མི་འགྲོལ་ཏེ་ཏེ་བར་དུ་ཏེ་རེ་བདེན་པའི་ད་པ་འགྲོ་དོན་མཛད་དིན་སེམས་ཅན་ཚང་མ་འདྲེན་ཅེས་སི་ཐབས་ལ་འབད་དིན་ཐུགས་ལ་དགོངས་ཏེ་ཏེ་ནེ་བདེན་པའི་ད་རྗེ་བཙུན་སྒྲོལ་མའི་ཐུགས་བསྐྱེད་སྨོན་ལམ་སངས་རྒྱས་ང་འདྲའི་མདུན་ལ་ཏེ་ནེ་བདེན་པའི་ད་བསྐྱེད་ད་མཛད་ཁན་ནང་བཞིན་འོ་ད་ཁོང་ཡང་ཏེ་ནེ་རྩ་བའི་སྔགས་བཏོན་ན་མཛད་ཟ་ནེ་ཏེ་ནེ་བདེན་པའི་ད་ཡི་གེ་10པའི་སྔགས་པོ་ད་ཅི་ནོག་ཟེར་ན་ཨོཾ་ཏཱ་རེ་ཏུ་རེ་ཏུཏྟཱ་རེ་ཏུ་རེ་སྭཱ་ཧཱ་ཞུ་ཁན་ནི་ད་ང་ཏང་འགྲེལ་བཤད་པོ་ཏེ་ནེ་གང་མགྱོགས་ཤིག་ཏེ་ནེ་ཞུ་ན་འོ་ད་ཏེ་ནེ་བདེན་པ་ཨོཾ་ཧ་ལ་ལེ། ཏེ་ནེ་ཏཱ་རེ། ཏེ་ནེ་ཏུཏྟཱ་རེ། ཏེ་ནེ་ཏུ་རེ་སྭཱ་ཧཱ་ཞུས་ཏེ། ད་ཡི་གེ་10ཡོད་ཀྱག། འོ་ད་ཏེ་ནང་ནེ་ཡང་ཏེ་ནེ་དང་པོ་ཏེ་ནེ་ང་ཏང་ཨོཾ་མའི་འགྲེལ་བཤད་པོ་ཞུ་ན། ཏེ་ནེ་ཨོཾ་ཞུ་ཁན་བོ་ཏེ་ནེ་ཨ། ཏེ་ནེ་ཨུ། ཏེ་ནེ་མ་གསུམ་ཨིན་ནོག་ཧ་ལ་ལེ་ད། ཏེ་ལེགས་སྦྱར་ཨིན་ནོག་ད་ཡང་། ཏེ་ནེ་ཨ་ཨུ་མ་ཚང་ཀ་འཛོམས་མ་ཅིག་ན་ཨོཾ་ད་དག་ས་ང་ཏང་ན་རོ་ཞིག་ད་ག་མཛད་འདུག་པ་ཏེ་བོ་ཏེ་ནེ་ང་ཏང་ཨུའི་མཚོན་བྱེད་ལ་སྐྱོད་དེ་ཀྱག། ཏེ་ནེ་ཨོཾ་ཞུ་ཁན་ནི་དོན་དག་པོ་ཨ། ཏེ་ནེ་ཨུ། ཏེ་ནེ་མ་ཧ་ལ་ལེ། ཏེ་ཚང་ཀ་ཏེ་ནེ་རྗེ་བཙུན་འཕགས་མ་སྒྲོལ་མའི་སྐུ་གསུང་ཐུགས་ཧ་ལ་ལེ། བདེན་པའི་ད་ནི་བོ་ཌི་མའིནྜ་སི་པིཆ་མོལ་ཏེ། ཡ་ཏེ་ནེ་ང་ཏང་ལེགས་སྦྱར་ཨིན་ན་ཀ་ཡ་ཝཱ་ཀ་ཙིཏྟ་ཧ་ལ་ལེ། ཀ་ཡ་ཞུ་ན་ཏེ་ནེ་སྐུ། ཏེ་ནེ་ཝཱ་ཀ་ཞུ་ན་ཏེ་ནེ་གསུང་། ཏེ་ནེ་ཙིཏྟ་མ་ནེ་ཐུགས་ཧ་ལ་སྐུ་གསུང་ཐུགས། ཏེ་ནེ་རྗེ་བཙུན་སྒྲོལ་མའི་ཏེ་ནེ་ཨ་ནང་ཏེ་ནེ་ཨུ་ནང་མ་ཚང་ཀ་ཏེ་ནེ་སྐུ་གསུང་ཐུགས་ཀྱི་ཏེ་ནེ་བྱིན་རླབས། ཏེ་ནེ་རྗེ་བཙུན་སྒྲོལ་མའི་རྟག་པའི་ཧ་ལ་ཏེ་པ་བདེན་པ་ཏེ་ནེ་རྟག་པའི་ཉོན་མོངས་ཀྱི་སྐྱོན་གྱིས་མ་གོས་པའི་ཏེ་ནེ་རྗེ་བཙུན་སྒྲོལ་མའི་སྐུ་གསུང་ཐུགས་ཀྱི་ཏེ་ནེ་བྱིན་རླབས་པས་ང་ཏང་ཏེ་ནེ་འཁོར་བའི་ནང་གནས་ཁན་ནི་སེམས་ཅན་ཡ་མི་གུན་ནི་ཏེ་ནེ་ལུས་ངག་ཡིད་ ཧ་ལ་ལུས་ངག་ཡིད་གསུམ་གྱི་ཏེ་ནེ་ང་ཏང་མ་དག་པ་ཞུ་ནོག། ད་ང་ཏང་ཉོན་མོངས་པའི་ནང་ནར་ཏེ་ཡོད་ཁན་ནི་མ་དག་པའི་རང་བཞིན་ཅན་ནི་ཏེ་ནེ་ང་ཏང་ད་ཉོན་མོངས་པ་ཚང་མ་ཏེ་ནེ་དག་ཅེས་ལ་ཏེ་ནེ་རྗེ་བཙུན་སྒྲོལ་མས་ཏེ་ནེ་ཀཱ་ཡ་བ་ཀ་ཙི་ཏ་ཡ་སྐུ་གསུང་ཐུགས་ཚང་གི་བྱིན་རླབས་པས་ཏེ་ནེ་བྱིན་གྱིས་བརླབས་པ་མཛད་དུ་གསོལ་མོལ་ཏེ་ཏེའོ་ནོག་ཧ་ལ་ལེ། ཡང་ནེ་ཏེ་ནེ་ཨོཾ་སྔགས་ཀྱི་མགོ་འདྲེན་ནང་ཨིན་མོལ་ལ་ནོག། དག་ས་ང་ཏང་སྔགས་ཀ་ཟུག་ཞིག་ཡོད་ན་ཏེ་ཁེ་མགོའི་ཀ་ཏེ་ནེ་དང་པོའི་ཀ་ཏེ་ནེ་ཨོཾ་ཡོང་བ་མི་རུ་བ་ལེ། ང་ཏང་དཔེར་ན་ཨོཾ་མ་ཎི་པདྨེ་ཧཱུྃ་ཞུ་བ་ཙོགས། ཏེ་ནེ་ཨོཾ་བཛྲ་པཱ་ཎི་ཧཱུྃ་ཞུ་བ་ཙོགས། ཡ་ཨོཾ་ཨཱཿཧཱུྃ་བཛྲ་གུ་རུ་པདྨ་སིདྡྷི་ཧཱུྃ་ཞུ་བ་ཙོགས། ཡ་ཏེ་ན་ཙོགས་ལ་ཏེ་ནེ་ང་ཏང་ཨོཾ་ཏེ་ནེ་ང་ཏང་ཧ་ཡ་གྲཱི་བ་ཧུ་ལུ་ཧུ་ལུ་ཧཱུྃ་ཕཊ་མོལ་ལ་ཙོགས། ད་མ་ནེ་ཀ་ཟུག་ང་ཏང་ཏེ་ནེ་ང་ཏང་སངས་རྒྱས་སི་ཏེ་ནེ་ང་ཏང་མཚན་སྔགས་ཡོད་འགྲོ། སྔགས་ཡོད་འགྲོ། རྩ་བའི་སྔགས་ཡོད་འགྲོ། ཏེ་ཚང་མའི་མགོ་བ་ཏེ་ནེ་ཨོཾ་ཡོད་ཅེས་པོ་ཏེ་ཨོཾ་སྔགས་ཀྱི་མགོ་འདྲེན་ནང་ཨིན་ཞུ་ནོག། ཏེ་ནེ་ཨོཾ་པོ་ང་ཏང་ཏེ་ནེ་ཀ་ཟུག་ལྷ་ཞིག་ཡོད་ན་ད་ཨི་ཀ་ང་ཏང་དག་ས་སྐབས་སུ་བབ་པ་ཏེ་ནེ་རྗེ་བཙུན་སྒྲོལ་མའི་ཏེ་ནེ་སྐུ་གསུང་ཐུགས་ཀྱི་ཏེ་ནེ་བྱིན་རླབས་པས་ང་ཏང་ཏེ་ནེ་མི་གུན་ནི་ང་ཏང་སེམས་ཅན་ཚང་མའི་མ་དག་པའི་ལུས་ངག་ཡིད་གསུམ་གུན་དག་པར་གྱུར་མོལ་ཏེ་ཏེ་ནེ་རྗེ་བཙུན་སྒྲོལ་མའི་སྐུ་གསུང་ཐུགས་ཀྱི་བྱིན་རླབས་ཀྱིས་ཏེ་ནེ་དག་པའི་དག་ཆ་གྱུར་ཞུ་ཁན་པོ་ཏེ་ཏེ་ཟུག་ཞིག་ཨིན་ནོག། འོ་ད་ཏེ་སྟིང་ནེ་ཨོཾ་ཏེ་ནེ་ང་ཏང་ད་ཏཱ་རེ་ཟེར་ད་ཧ་ལ། ད་ཨི་ཟུག་ག་ཏཱ་ར་ཞུ་ནོག། ད་ང་ཏང་ཏཱ་ར་དེ་བི་ཞུ་ནོག་ར། རྗེ་བཙུན་སྒྲོལ་མ་དག་ས་ང་ཏང་ཅི་ཞུ་ཆོག་ད་སཾསྐྲྀཏ་ན་ཏཱ་ར་ཞུ་ནོག་པ། འོ་ད་ཏཱ་ར་ཞུ་ཅེས་སི་དོན་དག་པོ་ང་ཏང་ཅི་ཞུ་ཀྱག་ཟེར་ན་ད་ཏཱ་ར་ཞུ་ཅེས་པོ་སྒྲོལ་བ་ཞུ་ནོག། ད་ང་ཏང་སྒྲོལ་ཅེས་ཧ་ལ། ད་ཏེའོ་ང་ཏང་ཅི་སྒྲོལ་ལེད་ཀྱག་ཟེར་ན་འོ་ད་ཏེའོ་སྟིང་པོ་ནེ་ང་ཏང་ཡོང་ཅེས་ནོག་ཧ་ལ། ད་ཏཱ་ར་ཞུ་ཁན་པོ་སྒྲོལ་བ་ཞུ་ཁན་པོ། ཡ་སྒྲོལ་བ་ཞུ་ཅེས་སི་དོན་དག་པོ་ང་ཏང་ཨི་ཟུག་ག་ཞུ་ན་སྒྲོལ་མོཀྵ་ཧ་ལ། ཡ་ང་ཏང་ཕྲི་ཌམ་ཡ་སེལ་ཝེ་ཤན་ཟེར་ཙོགས་སྒྲོལ་བ་སྒྲོལ་ཅེས་ཅི་ནེ་སྒྲོལ་ཅེས་ཧ་ལ་ལེ། ད་ཅི་ཏོང་ཞིག་ནེ་སྒྲོལ་ཅེས་སྒྲོལ་བ་ཧ་ལ་ལེ། ད་ཏེ་བོ་ཏེ་ནེ་ད་འགྲེང་བུ་མི་རུ་བ་ལེ། ཏཱ་ར་ཏཱ་རེ། རེ་ཟེར་ཁན་པོ་ད་ཨིན་ན་ང་ཏང་ཏཱ་རེ་ཟེར་ཅིག་ནང་ཨི་ཟུག་ག་ང་ཏང་རྗེ་བཙུན་སྒྲོལ་མ་ཏེ་ནེ་ཡུམ་སྐྱོད་པ་བུད་མེད་སྐྱོད་པ་སང་སྒྲོལ་བ་བ་ཏེ་ནེ་ཝའི་ཚ་བ་མ་བཏགས་པ་སྒྲོལ་མ་ཟེར་ཏེ་ནོག་ཧ་ལ་ལེ། མ་ཞུ་ཅེས་དོན་དག་པོ་ཏེ་ནེ་ང་ཏང་རྗེ་བཙུན་སྒྲོལ་མ་ཏེ་ནེ་ང་ཏང་བུད་མེད་དེ་ཏེ་ནེ་སྐུ་གཟུགས་ཟེར་ན་ཏེ་ནེ་བུད་མེད་དེ་རྣམ་པའི་ནང་ཕེབས་པ་ཏེ་ནེ་སྒྲོལ་བ་བ་སྒྲོལ་མ་མོལ་ཏེ་ད་སྒྲོལ་མ་མོལ་ཏེ་ཏེ་ནེ་ཧ་ལ་ལེ། སྒྲོལ་ཞུ་ཅེས་དོན་དག་པོ་ད་ང་ཏང་ཅི་ཏོང་ཞིག་སྒྲོལ་ཅེས་ཏཱ་རེ་ཧ་ལ། ད་ཏེ་ཀ་ནེ་འགྲེང་བུ་བཏགས་ཏེ་མི་རུ་བ་ཏཱ་རེ། ཏཱ་བ་ཏེ་ནེ་ང་ཏང་ཨ་ཆུང་ཅིག་ཡོད་ཀྱག། ཏེ་བོ་ཅི་ཨིན་ནོག་ཟེར་ན་རིང་ང་རིག་ཕིང་གོས་ཀྱག། ཏཱ་སོང་བ་ལེ་ཏཱ་རེ་ཟེར་ཏེ་ཧ་ལ། ཏཱ་རེ་ཟེར་ཁན་པོ་ཨི་ཟུག་ག་ད་སྒྲོལ་མ་ཏེ་ནེ་ང་ཏང་བོད་ད་མཛད་དེ་ནོག་མོལ་ཁན་ཙོགས་ཤིག་གསུང་བ་མཛད་འདུག་པ་རེ་བས། དཔེར་ན་ང་ཏང་ཀེ་ཀེ་ཞུ་བ་མི་རུ་བ་ང་ཏང་དཔེར་ན་དག་ས་ང་ཏང་ཀེ་དང་ཀ་ཡི་བོད་སྒྲ་ཟེར་ཏེ་ཀེ་ཞུ་ཁན་པོ་བོད་སྒྲ་ཙོགས་ཤིག་བོད་ད་མཛད་ཅེས་ང་ཏང་ལེ། ཀོ་ལིང་སའུནཌ་བོད་ད་འོ་ཏེ་ནོག་ལེ། ཏཱ་རེ་ཟེར་ན་སྒྲོལ་མ་ལེ་ཟེར་ཙོགས་ང་ཏང་སྒྲོལ་མ་ཨེ་ཟེར་ཙོགས་ཧ་ལ་ལེ། སྒྲོལ་མ་ལེ་ཟེར་ང་ཏང་རྗེ་བཙུན་སྒྲོལ་མ་ཟེར་ཏེ་ད་བོད་སྒྲ་ཙོགས་ཤིག་བོད་ཀ་ནེ་ཏེ་ནེ་ང་ཏང་སྐད་ཙོགས་ཤིག་འབྲང་ཟེར་ནོག་མོལ་འདུག་ག་རེའོ་ཧ་ལ་ལེ། ཏེ་ཡོད་དང་ཨིན་ནོག་པ་ལེ། ཨེ་ཨེ་ཟེར་ཁན་ཏཱ་རེ་ཨེ་འདུག་ག་ལེ། རེ་ཟེར་ཏེ་ཨེ་ཡོང་བ་ར། ཏེའོ་ང་ཏང་བོད་སྒྲ་ཨིན། རྗེ་བཙུན་སྒྲོལ་མ་ད་སྐུལ་བ་ད་ང་ཏང་སྐུལ་བ་ད་བོད་ད་མཛད་ཅེས་ཧ་ལ། ད་ཏེ་ནེ་སྒྲོལ་མ་བོ་ཏེ་ནེ་མ་ཞུ་ཅེས་པོ་ཏེ་ནེ་ང་ཏང་བུ་མོ་ཨིན་པའི་ཆ་ནེ་ཏེ་ནེ་འོ་ཟུག་ག་སྒྲོལ་མ་ཞུས་ཏེ་ཏེ་ཞུ་བ་ནོག་མོལ་ཏེ་ནོག། ད་ཏེ་ན་ཙོགས་ལ་ཏེ་ནེ་ང་ཏང་ཅི་ཨིན་ཀྱག་ཟེར་ན་ད་སྒྲོལ་སྒྲོལ་ཟེར་ཅེས་དོན་དག་པོ་ཅི་ནོག་ཟེར་ན་ང་ཏང་ད་ཨི་ཟུག་ག་མ་ནེ་ང་ཏང་ཞུས་བཏང་ན་སྤྱིར་ཧ་ལ་ང་ཏང་ད་ཧ་ལ་ཨི་ཟུག་ག་མ་ནེ་མང་པོའི་ཐོག་ཞིག་ནེ་ཞུས་བཏང་ན་ང་ཏང་སེམས་ཅན་ཚང་མ་ཧ་ལ་ལེ། ཨི་འཁོར་བའི་ནང་ཡོད་ཁན་ནི་སེམས་ཅན་ཚང་མའི་ཏེ་ནེ་སྡུག་བསྔལ་ཧ་ལ། ཏེ་ནེ་སྡུག་བསྔལ་བོ་ཚང་མ་མེད་ཁན་མཛད་ཁན་སྒྲོལ་བཅུག་ག་མཛད་ཁན། ཡ་ཏེ་སྡུག་བསྔལ་ནེ་ཐར་བཅུག་ག་མཛད་ཁན་ཧ་ལ་ལེ། འོ་ཏེ་བ་ཏེ་ནེ་ང་ཏང་སྒྲོལ་ཟེར་ཅེས་དོན་དག་པོ་ཅི་ནོག་སྡུག་བསྔལ་ནེ་སྒྲོལ། ཏེ་ནེ་སྒྲོལ་མ་ཞུ་ཅེས་དོན་དག་པོ་ཏེ་ནེ་ང་ཅང་ཅི་ཞུ་ཡ་ནོག་ཟེར་ན་སྡུག་བསྔལ་ནེ་སྒྲོལ་མ། སྡུག་བསྔལ་ནེ་སྒྲོལ་བཅུག་ག་མཛད་ཁན་ནི་ཏེ་ནེ་མ་ཙོགས་ས་ལེ། འོ་ཏེ་བོ་མོལ་ཏེ་ནོག་སྒྲོལ་ཟེར་ན་སྡུག་བསྔལ་ནེ་ཡ་སྡུག་བསྔལ་ནེ་ཐར་བཅུག་ག་མཛད་ཁན། ད་སྒྲོལ་ཟེར་ཅེས་དོན་དག་པོ་ང་ཏང་སྒྲོལ་ཟེར་ཅེས་པོ་སྡུག་བསྔལ་ཡང་ནེ་པད་ཕྲི་ཆ་ཅེས་འོ་ཏེ་བོ་མོལ་ཏེ་ནོག་ལ་ཐར་བར་བྱེད་པ། འོ་ད་ཏེ་ན་ཙོགས་ལ་ཏེ་ནང་ནའང་ཏེ་ནེ་ང་ཏང་སྤེ་ཤལ་ལི་ཡོད་ཙོགས་ལ་དམིགས་བསལ་དུ་ཏེ་ནེ་ང་ཏང་འཇིགས་པ་བརྒྱད་ཞུ་ཁན་ཅིག་ཡོད་ཀྱག་ད་ལེ། འཇིགས་པ་བརྒྱད་དེ་ང་ཏང་ ཏེ་ནེ་ཅི་ཡོད་ཀྱག་ཟེར་ན་ཏེ་ནེ་ང་ཏང་ད་ཏེ་ནེ་སའི་འཇིགས་པ་མེའི་འཇིགས་པ་ཆུའི་འཇིགས་པ་གཅན་གཟན་གྱི་འཇིགས་པ་རྒྱལ་པོའི་འཇིགས་པ་ཏེ་ནེ་ཤ་ཟའི་འཇིགས་པ་ཟེར་ཏོ་ཙོགས་འཇིགས་པ་བརྒྱད་ཡོད་ཀྱག་པ། ཏེ་འཇིགས་པ་བརྒྱད་ནང་16་ནེ་ཏེ་ནེ་ང་ཏང་སྒྲོལ་བཅུག་ག་མཛད་མཁན་ཧ་ལ་ལེ། ཀ་བོ་ང་ཏང་ཏེ་ནེ་འགྲོ་བ་སེམས་ཅན་ཀུན་ང་ཏང་ཙམ་ཞིག་གི་འཁོར་བ་ན་ཡོད་མཁན་ནི་འགྲོ་བ་སེམས་ཅན་ཚང་མ། དབུགས་ཡོད་མཁན་ནི་སེམས་ཅན་པོ་ཚང་མ་འཇིགས་པ་བརྒྱད་དང་ཡ་16་སོགས་ནེ་ཏེ་ནེ་ང་ཏང་འོ་ཏེ་16་སོགས་ཀུན་ལ་ང་ཏང་པད་ཏེ་ན་པད་འཇིགས་པའི་ནང་ང་ཏང་པད་ཡོད་ཀྱག་པ་ལེ། ཏེ་འཇིགས་པའི་ནང་ཁད་ཡོད་ཀྱག་པ། འོ་འཇིགས་པའི་ནང་ཁད་མཁན་པོ་ཚང་མ་ཏེ་ནེ་ཐར་བཅུག་ག་མཛད་མཁན་ཡ་སྐྱོབ་པ་མཛད་མཁན་ང་ཏང་ལེ། སྐྱོབ་པ་མཛད་མཁན་ཨིན་པ་སང་ཏེ་ནེ་རྗེ་བཙུན་སྒྲོལ་མ་ང་ཏང་ཅི་ཟེར་ནོག་ཟེར་ན་སྒྲོལ་མ་ཞུས་ཏེ་ཏེ་སྒྲོལ་མའི་དོན་དག་པོ་འོ་ཟུག་ཞིག་ཨིན་ནོག་ཞུ་ཡ་ནོག་ཧ་ལ་ལེ། འོ་ཏེ་འོ་ཅི་ནོག་ཟེར་ན་ང་ཏང་རྗེ་བཙུན་སྒྲོལ་མའི་ཏེ་ནེ་ང་ཏང་འོ་ཏེ་སྒྲོལ་ཟེར་ཏེ་དོན་དག་པོ་འོ་ད་སཾསྐྲྀཏ་ན་ལེགས་སྦྱར་ཡང་སྐུ་ན་ཏེ་ནེ་ཏཱ་ར་ཡ་ཏཱ་རེ་ཞུས་ཏེ་འོ་ཨོཾ་ད་ང་ཏང་ཏཱ་རེ་འོ་ཏེ་ནོག་ཧ་ལ་ལེ། འོ་ད་ཏེ་སྟིང་ནེ་ད་ཁོ་རང་ང་ཏང་དག་ས་རེ་ཟེར་མཁན་ཏཱ་རེ་ཟེར་ཏ་སོང་ལེ། ཏཱ་རེ་ཏཱ་ར་ཏཱ་རེ་ད་འོ་ཏེ་འགྲེང་བུ་བཏགས་ན་ཏེ་ང་ཏང་ཡང་ཅི་ག་ཙོགས་ཤིག་ད་ང་ཏང་འབོད་ད་མཛད་མཁན་ནི་ཏེ་ནེ་ཅི་ག་ཙོགས་ཤིག་ཨིན་ནོག་མོལ་འདུག་ཧ་ལ་ལེ། ང་ཏང་ཏཱ་རེ་ཟེར། ཏེ་ཨི་ཟུག་ཁ་ཞུ་ན་ང་ཏང་ཏཱ་ར་ཞུ་བ་མེད་ད། ཏཱ་ར་ཟེར་ན་སྒྲོལ་བ་ཞུ་ནོག་སྒྲོལ་བ་ཞུས་ཏེ་འོ་ཏེ་ནོག་དཔེར་ན་དག་ས་ང་ཏང་ཁོང་རང་ད་རྗེ་བཙུན་སྒྲོལ་མས་ཏེ་ནེ་པ་བདེན་པའི་བསྟོད་པ་མཛད་ད་བཞུགས་གོ་ནི་དག་ས་བོད་ཀྱི་ཏེ་ནེ་བདེན་པའི་པ་མཁའ་དང་གྲུབ་པའི་དབང་ཕྱུག་ཆེན་པོ་ཏེ་ནེ་རྗེ་བཙུན་ཏཱ་ར་ནཱཐ་ཞུས་ཏེ་ཏཱ་ར་ཏཱ་ར་ཟེར་ན་སྒྲོལ་བ་ཞུ་ནོག་ནཱཐ་ཟེར་ན་མགོན་པོ་ཞུ་ནོག་སྒྲོལ་བའི་མགོན་པོ་ཞུས་ཏེ་སྒྲོལ་བའི་མགོན་པོ་ཏཱ་ར་ནཱཐ། ཀ་ང་ཏང་བོད་སྐད་དེ་ན་ཡ་ལ་དྭགས་སི་སྐད་དེ་ཡ་བོ་ཊི་ན་ཞུ་ན་ཏེ་ནེ་ཏཱ་ར་ཞུ་ཅེས་པོ་སྒྲོལ་བ། ནཱཐ་མགོན་པོ་བ་ཏེ་ནེ་ནཱཐ་ཧ་ལ་ལེ། དཔེར་ན་ང་ཏང་འོ་ཏེ་ལེ། དག་ས་ང་ཏང་རྗེ་བཙུན་ཏཱ་ར་ནཱཐ་ཏེ་ན་སྒྲོལ་བའི་མགོན་པོ་ཞུ་ཚོགས་འོ་ཏེ་ནོག་ད་ཏེ་ན་ནང་བཞིན་ཅིག་ཏེ་ནེ་ང་ཏང་ད་ཏུཏྟཱ་རེ་ཧ་ལེ། ད་ཏུཏྟཱ་རེ་ཞུ་མཁན་ནི་དོན་དག་པོ་ཡང་ལེ། ཏུཏྟཱ་རེ་ཞུ་མཁན་ནི་ང་ཏང་དོན་དག་པོ་ཅི་ནོག་ཞུ་ན་ཀ་ཏོ། འོ་ད་ཡང་དག་ས་ང་ཏང་རྗེ་བཙུན་དག་ས་ཏཱ་ར་ནཱ་ཐའི་ཏེ་ནེ་ང་ཏང་སྒྲོལ་མའི་ཏེ་ནེ་ཕྱག་འཚལ་21་གི་ཏེ་ནེ་ང་ཏང་ནང་བསྟོད་པ་ཡོད་དེ་ནོག་པ་ལེ། ད་ཏེ་ནང་ཏེ་ནེ་ང་ཏང་མང་པོ་དག་ས་ང་ཏང་ཏུཏྟཱ་རེ་ཞུ་ཅེས་ན་མང་པོ་ཞིག་ཏེ་ན་མ་ནེ་ཡོང་ང་ནོག་ཧ་ལ། མང་པོ་ཞིག་ད་ཏེ་བསྟོད་པའི་ནང་ཡོད་དེ་ནོག་པ། འོ་ད་ཏུཏྟཱ་རེ་ཞུ་མཁན་སི་དོན་དག་པོ་ང་ཏང་ཅི་ནོག་ཟེར་ན་ཏུཏྟཱ་ར་ཞུ་མཁན་པོ་ང་ཏང་ཅི་ཞུ་ཟེར་ན་གདུང་བ་གདུང་བ་ཧ་གོ་མོལ་འདུག་པ་ལེ། གདུང་བ། ད་གདུང་བ་ཟེར་ཅེས་དོན་དག་པོ་ཨི་ཟུག་ང་ཏང་མྱ་ངན་ཙོགས་ཤིག་ཡ་སྡུག་བསྔལ་ཙོགས་ཤིག་ཡ་གོ་ཀྱག་ལེ། གདུང་བ། ཏུཏྟཱ་རེ་ཞུ་ཏེ་ལེ། ཡང་རེ་འོ་ཡང་བོད་སྐད་དེ་ནོག་ཧ་ལེ། ཏུཏྟཱ་རེ། དཔེར་ན་ང་ཏང་ཏེ་བོ་ཞུ་ནོག་ལེ། ཏེ་ནེ་སྒྲོལ་མ་ཧ་ལ་གདུང་མ་ཟེར་ཙོགས་ལ་ཧ་ལ་ལེ། གདུང་མ་ཏུཏྟཱ་རེ་ཟེར་ནེ་ང་ཏང་འབོད་ད་མཛད་དེ་ང་ཏང་ད་རེ་ཡང་སྒྲོལ་མ་ཅིག་འོ་ད་ཏུཏྟཱ་རེ་ཟེར་ན་ང་ཏང་གདུང་བ། གདུང་བ་ཟེར་ན་ཀ་ཏ་ང་ཏང་ཅི་ཡེ་ཞུ་ཀྱག་ཟེར་ན་ཁ་ཤོ་ན་ང་ཏང་ཏུཏྟཱ་རེ་ཟེར་ཅེས་དོན་དག་པོ་གདུང་མ་ཡང་ན་དཀའ་ཐུབ་ཧ་ལ་ལེ། ང་ཏང་དཀའ་ཐུབ་ཟེར་ན་ང་ཏང་ཅི་ཡེ་ཞུ་ཀྱག་ཟེར་ན་དཔེར་ན་དག་ས་ང་ཏང་རྗེ་བཙུན་ཏཱ་ར་ནཱ་ཐའི་ཏེ་ནེ་ཏུཏྟཱ་ར་ཏུཏྟཱ་ར་ནི་གདུང་མ་ཨིན་མོལ་ཏེ་གསུང་ང་མཛད་དེ་ཡོད་དེ་ནོག་པ་ལེ། གདུང་མ། དཔེར་ན་རྗེ་བཙུན་འཕགས་མ་སྒྲོལ་མ་ཏེ་ང་ཏང་སྒྲོལ་མ་ལ་རྗེ་བཙུན་འཕགས་མ་སྒྲོལ་མ་མཇལ་ར་མཛད་ཟ་ནེ་ཏུཏྟཱ་རེ་ཟེར་ཏེ་ང་ཏང་མཇལ་ར་མཛད་ཟ་ནེ་ཅི་ཞིག་ཡ་ཞུ་ཡོད་ནོག་ཟེར་ན་ཏེ་ནེ་གོ་མ་ད་སྒྲོལ་མ་ཞུ་ན་ང་ཏང་སྒྲོལ་མ་བུད་མེད་སྐྱོད་ད། ཏེ་ནེ་གདུང་མ་ཞུ་མཁན་པོ་ཏེ་ནེ་ཡང་ཁོང་བུད་མེད་ཨིན་པའི་ཆ་ནེ་ཡང་གདུང་མ་ཞུས་ཏེ་ཧ་ལ་ཏུཏྟཱ་རེ་མོལ་ཏེ། རྗེ་བཙུན་སྒྲོལ་མ་ཏེ་ནེ་ང་ཏང་གདུང་བ་ཞུ་དགོས་ཤེས་སི་དོན་དག་པོ་ཅི་ནོག་ཟེར་ན་དཔེར་ན་ང་ཏང་རྗེ་བཙུན་སྒྲོལ་མ་ཞི་བའི་སྒོ་ནེ་ཏེ་ནེ་ང་ཏང་འགྲེལ་བཤད་འཚལ་ཅེས་ཤིག་དང་ཡང་དྲག་པོའི་སྒོ་ནེ་འགྲེལ་བཤད་འཚལ་ཅེས་གཉིས་ཡོད་དེ་ནོག་ཧ་ལ། ཞི་བའི་སྒོ་ནེ་དག་ས་ང་ཏང་རྗེ་བཙུན་སྒྲོལ་མ་ཞི་མ་ཞིག་ཡོད་དེ་ནོག་ཞི་མ་ཟེར་ན་ང་ཏང་ཞི་བ་ཅན་པིས་ཕུལ་ཧ་ལ་ལེ། ཡ་དྲག་པོ་ད་པིག་ཞིག་ཏེ་ནེ་ང་ཏང་ཀྲོ་དྷ་ཅན་ཅིག་ད་པིག་ཐུགས་ཁྲོ་སྐྱོད་ད་མཛད་མཁན་ཏེ་ནེ་སྤྱན་གསུམ་པ་ཡོད་མཁན་ད་ཏེ་སྒོ་ནེ་ང་ཏང་འགྲེལ་བཤད་ཙོགས་པོ་གཉིས་ཡོད་ཀྱག་ད་གདུང་མ་ཞུ་ཅེས་དོན་དག་པོ་ཁོང་ཏེ་ནེ་སེམས་ཅན་ཚང་མ་ལ་ཧ་ལ་ལེ། ཏེ་ནེ་སེམས་ཅན་ཚང་མ་ལ་ཏེ་ནེ་ཨ་མ་ཞིག་གི་ཏེ་ནེ་བུ་གཅིག་གཅིག་མ་ནེ་མེད་ན་ཕྲུ་གུ་གཅིག་གཅིག་མེད་ན་ཏེ་ཕྲུ་གུ་བ་ཏེ་ནེ་བདེན་པའི་ང་ཏང་ཏེ་ཕྲུ་གུ་མྱ་ངན་ལེ་ན་ཡོད་ན་ཁོ་ཚེར་ཁའི་ན་ཡོད་ན་ཁོ་ཙ་པིག་སྡུག་བསྔལ་ལེ་ན་ཡོད་ན་ཏེ་བ་འོ་ཏེ་སྡུག་བསྔལ་ལེ་ན་ཡོད་ན་ཏེ་ཨ་མ་ལེ་བ་ཙམ་ཞིག་སེམས་མེད་ན་གདུང་བ་སྐྱེན། ཙམ་ཞིག་ཏེ་སེམས་མེད་ན་ཚེར་ཁ་ཡོང་ངན། ཙམ་ཞིག་ནགས་ཙོགས་ཤིག་གཟིགས་ཤིང་ཏེ་ན་ནང་བཞིན་ཅིག་ཏེ་ནེ་ གདུང་བ་ཞུ་མཁན་པོ་ཏེ་ནེ་བདེན་པ་ད་སེམས་ཅན་ཚང་མ་ལ་ཏེ་ནེ་སྙིང་རྗེ་དང་བརྩེ་བ་ཧ་ལ་ལེ། སྙིང་རྗེ་དང་བརྩེ་བའི་རྗེ་བཙུན་སྒྲོལ་མའི་ཐུགས་རྒྱུད་དེ་ནང་ཏེ་ནེ་སྙིང་རྗེ་དང་བརྩེ་བའི་ཏེ་ནེ་སེམས་ཅན་ཚང་མ་ཏེ་སྡུག་བསྔལ་ལས་ན་མནར་ཏེ་ཡོད་དེ་དུས་ལ་ཏེ་ནེ་རྗེ་བཙུན་སྒྲོལ་མ་ཁོང་ན་ད་ཏེ་མི་བཟོད་པ་ཙོགས་ཤིག་ཕེབས་སེད་ཀྱག་པ། ཨི་སེམས་ཅན་པོ་ཚང་མ་ཨོ་ཧོ་ད་སྡུག་བསྔལ་ལས་ན་མནར་ཏེ་འདུག། ཏེ་སྡུག་བསྔལ་ཀུན་མ་ནེ་གཟིགས་ཏེ་ངས་ཀ་ཟུག་ག་ཨི་མྱ་ངན་ནེ་ཨི་སྡུག་བསྔལ་ལས་ཡང་ནེ་ངས་ཏེ་ནེ་སྐྱོབ་ཨིན་ཧ་ལ་ལེ། ཨི་སྡུག་བསྔལ་པོ་ཀ་ཟུག་ག་མེད་མཁན་མཛད་ཨིན། ཞི་བ་ཀ་ཟུག་ག་མཛད། འོ་ཏེ་ཞི་བཅུག་ཨིན། འོ་ཏེ་ཞི་བཅུག་ག་མཛད་ཅེས། འོ་ཏེ་སྡུག་བསྔལ་ཡང་ནེ་ཞི་བཅུག་ག་མཛད་ཅེས་པོ་ཁོང་ནེ་ཐུགས་རྒྱུད་དེ་ན་ཏེ་ཡོད་པ། འོ་ཏེ་བ་ཏེ་ནེ་ཏུཏྟཱ་རེ་མོལ་ཏེ་ཏེ་བ་མོལ་ཏེ་ནོག་ད་ལེ། གདུང་མ་མོལ་ཏེ་འོ་ཏེ་སྡུག་བསྔལ་ཡང་ནེ་སྐྱོབ་པ་མཛད་མཁན། ཏེ་དཔེར་ན་ཨ་མ་ལེ་ཞིག་ག་ཏེ་ནེ་ཕྲུ་གུ་ཞིག་ན་ཏེ་ཕྲུ་གུ་སྡུག་བསྔལ་ལས་ན་ཡོད་ན་ཀ་ཏོ་ཙམ་ཞིག་ཨ་མ་ལེ་ཐུགས་སེམས་མེད་ན་སེར་ཀ་ནང་མྱ་ངན་ཡོང་ང་མ་ནོག། འོ་ཏེ་ནང་བཞིན་ཅིག་ཏེ་ནེ་སེམས་ཅན་ཚང་མའི་ཀ་རྗེ་བཙུན་སྒྲོལ་མའི་ཐུགས་རྒྱུད་ལ་ཏེ་པ་ཏེ་སེམས་ཅན་པོ་ཚང་མ་ཏེ་ནེ་བྱམས་དང་སྙིང་རྗེའི་སྒོ་ནེ་ངས་པ་སྐྱོང་ཨིན། ཏེ་ཚང་མ་ངས་མེད་མཁན་མཛད་ཨིན་མོལ་མཁན་ནི་ཏེ་ནེ་རྗེ་བཙུན་སྒྲོལ་མའི་ཐུགས་རྒྱུད་དེ་ན་ཏེ་ཟུག་ཞིག་གདུང་མ་ཞུ་ཅེས་དོན་དག་པོ་འོ་ཟུག་ག་ཏེ་ནེ་འཁྲུངས་པ་སང་འོ་ཏེ་བ་ཏེ་ནེ་ང་ཏང་ཏུཏྟཱ་རེ་ཞུས་ཏེ་ནོག་ཧ་ལ། ཡང་རེ་ཞིག་མཁན་པོ་ཡང་ཨི་ཀ་ང་ཏང་བདེན་པའི་ད་ཡང་འབོད་སྐུལ་ཙོགས་ཤིག་ཡང་འབོད་ད་མཛད་དེ་ནོག་ཧ་ལ་ལེ། ཏུཏྟཱ་རེ་གདུང་མ་ཞུས་ཏེ། འོ་ད་ཨི་བོ་ཏེ་ནེ་ཞི་བའི་སྒོ་ནེ་ནོག། ད་ཡང་ང་ཏང་རྗེ་བཙུན་སྒྲོལ་མ་ཏེ་ནེ་ཁྲོ་བོའི་སྒོ་ནེ་ཧ་ལ། ཁྲོ་མོའི་སྒོ་ནེ་ཟེར་ན་ཙ་པིག་ཅིག་ཡང་ཁྲོ་མོའི་སྒོ་ནེ་ཡང་དྲག་པོའི་སྒོ་ནེ་ཏེ་ནེ་ཞུས་ན་འོ་ད་དྲག་པོའི་སྒོ་ནེ་ང་ཏང་ཚར་བཅད་ཅེས་ཧ་ལ་ལེ། ད་ཚར་བཅད་ཟེར་ར་ཅིག་ན་དྲག་པོའི་སྒོ་ནེ་སེམས་ཅན་ཚང་མའི་ནང་ཁུ་བ་ཡོད་མཁན་ནི་ཧ་ལ་ལེ། ང་ཏང་ཅི་ཟེར་ནོག་ཟེར་ན་ཀའོ་སེམས་ཅན་ཚང་མའི་ནང་ཡོད་སེམས་ཅན་ཀུན་ལ་ཧ་ལ་ལེ་ཅི་ཡོད་ཀྱག་ཟེར་ན། ཏེ་ནེ་མ་ད་ཅི་ཡོད་ཀྱག་ཟེར་ན། ཏེ་སེམས་ཅན་ཀུན་འདུལ་ཅེས་ལ་ཧ་ལ་ལེ་པ་ཏེ་རྩོག་པོ་ཡོད་མཁན་ཧ་ལ་ཉོན་མོངས་པ་མང་པོ་ཡོད་མཁན་ཏེའོ་འདུལ་ཅེས་ལ་མ་དཀགས་པོ་ཡོད་པ་སང་ཏེ་འདུལ་ཅེས་འདུལ་ལ་ལ་དཀགས་པོ་ཡོད་མཁན་ཚང་མ་ཧ་ལ་ཏེ་ནེ་ཁྲོ་མོའི་སྒོ་ནེ་ཁྲོ་མོའི་སྐུ་བ་བཞེངས་མཛད་དེ་སྤྲོ་འཇའ་ནེ་སྐུ་བ་བཞེངས་མཛད་དེ་ཏེ་ནེ་སྐུ་གསུང་ཐུགས་ཧ་ལ་ཏེ་རྗེ་བཙུན་སྒྲོལ་མའི་སྐུའི་སྒོ་ནེ་གསུང་གི་སྒོ་ནེ་ཐུགས་ཀྱི་སྒོ་ནེ་ཚང་མ་ཏེ་ནེ་དྲག་པོ་བསྟན་དགོས་པ། ཧ་ལ་ཏེ་བར་ཏེ་ཚང་མ་ལ་དྲག་པོ་བསྟན་དགོས་པ་སང་འོ་ད་ཞི་བའི་སྒོ་ནེ་ཏེ་ནེ་ང་ཏང་མ་འདུལ་མཁན་ཀུན་ཏེ་ནེ་དྲག་པོའི་སྒོ་ནེ་འདུལ་བཅུག་ག་མཛད་དེ་ཧ་ལ་འདུལ་བཅུག་ག་མཛད་དེ་ཏེ་ནེ་ཏེ་བའི་ཞག་ཏེ་ནེ་སེམས་ཅན་ཀུན་ནི་ནང་ཁུ་བ་ཡོད་མཁན་ནི་གདུང་བ་ཧ་ལ་ཧ་ལ་གདུང་བ་ཏེ་ནེ་ཅི་ཡོད་ཀྱག་ཟེར་ན་ད་ཁོང་ནེ་ན་ཏེ་མྱ་ངན་ཡོད་ཀྱག་པ་ཧ་ལ་ལེ། མི་འདུལ་པའི་འོ་ཏེ་ཚང་མ་ཏེ་ནེ་ཚང་མ་པ་དྲག་པོའི་སྒོ་ནེ་ཚར་གཅོད་དེ་སེམས་ཅན་ཚང་མ་ཏེ་སེམས་ཅན་ཀུན་ནའང་ཏེ་ནེ་གཞན་ལ་གནོད་པ་ཏེ་ནེ་ཅོ་མ་བཅུག་ག་ཧ་ལ། མ་ནེ་གནོད་པ་མ་ནེ་ཅོ་མ་བཅུག་ག་ཏེ་ནེ་ཅི་ཡོད་ཀྱག་ཟེར་ན། ང་ཏང་ད་དཔེར་ན་ང་ཏང་ཅི་ཡོད་ཀྱག་ཟེར་ན་འོ་ཏེ་སེམས་ཅན་ཚང་མའི་ནང་ཁུ་ག་ཅི་ཡོད་ཀྱག་ཟེར་ན་ད་པ་མ་འདུལ་མཁན་ཚང་མ་འདུལ་བཅུག་ག་མ་འདུལ་མཁན་པོའང་ཡང་སྡུག་བསྔལ་ཞིག་ཨིན་ནོག་པ་ལེ། ཏེ་སྡུག་བསྔལ་པོ་ཚང་མ་ཏེ་ནེ་རྗེ་བཙུན་སྒྲོལ་མས་དྲག་པོའི་སྒོ་ནེ་ཏེ་ནེ་སྐྱོང་བ་མཛད་མཁན་ཧ་ལ་ལེ། ཁོང་ནེ་ཏེ་མ་འདུལ་བའི་སེམས་ཅན་པོ་མ་འདུལ་མཁན་ཀུན་ཀའོ་ཏེ་ནང་ཁུ་བ་ཡོད་མཁན་ནི་སྡུག་བསྔལ་དྲག་པོ་ཡོད་མཁན་ཀུན་སྡུག་བསྔལ་ལས་མྱངས་ཏེ་ཡོད་མཁན་ཀུན་མྱ་ངན་ནེ་ན་མནར་ཏེ་ཡོད་མཁན་ནི་ཏེ་དྲག་པོ་ཚང་མ་ཚར་གཅོད་པ་སང་ཏེ་བའང་ཏེ་ནེ་ང་ཏང་གདུང་མ་ཡ་ནི་ཏཱ་རེ་མོལ་ཏེ་ཏེ་ཟུག་ག་གསུང་བ་མཛད་དོ་ཧ་ལ་ལེ། ད་ཏཱ་རེ་ཏུཏྟཱ་རེ་ཨོ་གོང་དག་ཏུཏྟཱ་རེ་ཞུ་མཁན་ནི་དོན་དག་པོ་ཏེ་ནོག་ཧ་ལ་ལེ། ཏེ་ནེ་ཨོཾ་ཏཱ་རེ་ཏུཏྟཱ་རེ། ད་ཏུ་རེ་ཞུ་མཁན་ནི་དོན་དག་པོ་ཅི་ནོག་ཟེར་ན་ཏུ་རེ་ཞུ་མཁན་ནི་དོན་དག་པོ་མགྱོགས་པའི་དོན་དག་ནོག་ད་ལེ། ཧ་ལ་ལེ། མགྱོགས་པའི་དོན་དག་ནོག། དཔེར་ན་ང་ཏང་ལྟོས་ཤིག་མེད་ན་ད་སཾ་སྐྲྀ་ཏ་ན་ད་ཏེ་ནེ་ཀ་ནེ་སྒྲ་ཆགས་ཏེ་འོང་སྟེ་ནོག་ཧ་ལ། མགྱོགས་པ་ཞུ་ཅེས་དོན་དག་པོ་ང་ཏང་ཏུ་རནྟ་ཧ་ལ་ཏུ་རནྟ་ཟེར་ན་ཇལ་དི་ཀ་རོ་ཟེར་མེད་ད་ང་ཏང་ལེ་ཏུ་རནྟ་ནོག་པ་ལེ། འོ་ཏེ་བའི་དོན་དག་པོ་ཁོ་རང་འོ་ཏེ་ཏུ་རེ་ཀ་ནེ་ཏེ་ཡོངས་ཏེ་ནོག་ཧ་ལ། ཡང་རེ་ཟེར་མཁན་པོ་ཏུ་ཟེར་མཁན་ནི་ཀ་ནེ་ཡང་རེ་ཟེར་མཁན་པོ་ད་ང་མྱུར་མ་ཟེར་ཏེ་ཧ་ལ་ལེ། ཡང་འབོད་སྐུལ་ས་དང་མྱུར་མ་མ་ནེ་མགྱོགས་པ་མགྱོགས་པ་ཧ་ལེ། འོ་ད་སེམས་ཅན་ཏེ་ནེ་གཞན་མ་ཚང་མའི་དོན་སྒྲུབ་ཅེས་ལ་མགྱོགས་པ་ཧ་ལ་ལེ། པད་ཏེ་ནེ་བདེན་པ་སེམས་ཅན་ཚང་མའི་དོན་དག་ཏེ་ནེ་སེམས་ཅན་ཚང་མ་འཁོར་བའི་སྡུག་བསྔལ་ཡང་ནེ་མགྱོགས་ས་སྐྱོབ་ཅེས་སི་ཏེ་ནེ་སྡུག་བསྔལ་ལས་ན་མནར་ཏེ་ཡོད་མཁན་ནི་ཏུ་རེ་ནང་ཏུཏྟཱ་རེ་ནང་ན་ཏུཏྟཱ་རེ་ཡོད་མཁན་ཀུན་ཏེ་ནེ་ང་ཏང་མགྱོགས་པ་ཏེ་ནེ་སྐྱོབ་པ་མཛད་ཅེས། མགྱོགས་པ་ཏེ་འོན་ཏེ་ནེ་མ་ནེ་སེམས་ཅན་ཀུན་ཏེ་འཇིགས་པ་བརྒྱད་ཨིན་འགྲོ་འཇིགས་པ་16་ཨིན་འགྲོ་ཏེ་ཚང་མའི་ཀ་ནེ་ང་ཏང་སྐྱོབ་པ་ལ་ཏེ་ནེ་མ་ནེ་མང་སྟེ་མགྱོགས་པ་ཡོད་པ་སང་ཧ་ལ་ལེ། འོ་ད་འོ་དེ་ཁོང་ནི་དེ་ནི་ཐུགས་རྗེ་དང་འཕྲིན་ལས་ཞུ་ཆོག་པ་ད་རྗེ་བཙུན་སྒྲོལ་མའི་ཐུགས་རྗེ་དང་འཕྲིན་ལས་པོ་མ་མགྱོགས་པ་ཡིན་པ་ན་དེ་བ་ཅི་མོལ་ཏེ་ནོག་ཟེར་ན་ཏུ་རེ་མོལ་ཏེ་ཡ་ནི་དེ་ནི་མྱུར་མ་མོལ་ཏེ། ཨི་ཟུག་བ་མྱུར་བ་ཞུ་ནོག་པ་ད་མྱུར་མ་ཞུ་མཁན་པོ་འོ་ཟུག་ཞིག་ནོག། ད་ང་ཏང་ཨི་དཔེར་ན་ཨོཾ་ཏཱ་རེ་ཞུ་མཁན་པོ་དུམ་བུ་གཅིག་ན་སྒྲོལ་བ་ཞུས་ཏེ་ཏུཏྟཱ་རེ་ཟེར་ན་གདུང་མ་ཟེར་ཏེ་ཧ་ལ་ལེ། ཏུ་རེ་ཟེར་ན་མྱུར་མ་ཟེར་ཏེ་སྒྲོལ་མ་གདུང་མ་མྱུར་མ་མོལ་ཏེ་ཧ་ལ་ལེ། དེ་ནས་ད་དེ་སྟིང་ནེ་ཅི་ཀྱང་ཨོཾ་ཏཱ་རེ་ཏུཏྟཱ་རེ་ཏུ་རེ་སྭཱ་ཧཱ། འོ་ད་མཇུག་མའི་ཀ་ང་ཏང་སྭཱ་ཧཱ་ཞུ་མཁན་ཅིག་འདུག་ག་ལེ། འོ་ད་ཨི་སྭཱ་ཧཱ་ཞུ་མཁན་ནི་དོན་དག་པོ་ཨ་དེ་ནི་བདེན་པའི་ད་ནི་མ་ང་ཏང་མ་མང་པོ་ཞུ་གི་ཡོད་ཀྱག། དཔེར་ན་སྭཱ་ཧཱ་ཞུ་མཁན་ནི་དོན་དག་པོ་ད་དེ་མོལ་ཏེ་ནོག་ཧ་ལ་ལེ། རྗེ་བཙུན་སྒྲོལ་མ་ཧ་ལ་ཡ་སྒྲོལ་མ་ཡ་གདུང་མ་ཡ་མྱུར་མ། ཉེ་རང་ངི་དེ་ནི་ཐུགས་རྗེ་བྱིན་རླབས་ལ་བརྟེན་ཏེ་ཉེ་རང་ཐུགས་རྗེ་བྱིན་རླབས་ལ་བརྟེན་ཏེ་དེ་ནི་ངའི་ནང་ཁུག་གི་རྒྱུད་ལ་ཡོད་མཁན་ནི་དེ་ནི་སྡིག་པ་ཧ་ལ་ལེ། སྡིག་པ་དང་ཉེས་པ་ཚང་མ། སྡིག་པ་དང་ཉེས་པ་ཚང་མ་ཞི་བར་དེ་ནི་མཛད་དུ་གསོལ་ཟེར་མཁན་ནི་དོན་དག་ད་ང་ཏང་ཡིན་ན་ཧ་ལ། ཡ་དེ་མེན་ན་ང་ཏང་ཅི་ཡོད་ཀྱག་ཟེར་ན། དཔེར་ན་དགེ་བའི་ཚོགས་སྦྱོང་ཆོག་པ་ལ་དགེ་བ་ཀ་ཟུག་ཞིག་ཡོད་ན་འོ་དེ་དག་ས་རྗེ་བཙུན་སྒྲོལ་མས་ང་ཏང་གཟུངས་སྔགས་སྐྱོར་ར་ཟེར་ཏེ་དེ་དགེ་བའི་ཚོགས་ཐམས་ཅད་དེ་ནི་གོང་ནས་གོང་དུ་འཕེལ་བར་དེ་ནི་མཛད་དུ་གསོལ་ཟེར་མཁན་པོའང་འོ་དེ་སྭཱ་ཧཱ་ཞུ་མཁན་ཡང་ནི་ད་སྭཱ་ཧཱ་ཞུ་མཁན་ནི་དོན་དག་པོ་ཁ་ཁོ་རང་ང་ཏང་བཅོས་ན་དེ་ནི་ཅི་ཡོད་ཀྱག་ཟེར་ན། དེ་ནས་ཡུ་འདྲ་མི་འདྲ་ཡང་ན་ཁ་ཅིག་ཡིན་ན་ང་ཏང་འཇུག་ག་ཀྱག་ཧ་ལ་ལེ། གསུང་ཚུལ་མང་པོ་ཡོད་ཀྱག། དཔེར་ན་སྭཱ་ཧཱ་ཞུ་མཁན་པོ་དེ་ནས་ང་ཏང་བཀྲ་ཤིས་ཤེས་ཧ་ལ་ལེ། དེ་ནས་བཀྲ་ཤིས་པ་སོགས་དེ་ཚང་མ་འཇུག་ག་མོལ་འདུག་ག་ལེ། བཀྲ་ཤིས་ཧ་ལ་ལེ། བཀྲ་ཤིས་པའི་དེ་ནས་གཞི་ཚུགས་ཤིག་མོལ་ལ་ཙོགས་ཤིག་ང་ཏང་ལེ། བཀྲ་ཤིས་པའི་བཀྲ་ཤིས་ཤེས་སི་གཞི་ཚུགས་ཤིག་ཟེར་ཏེ། དཔེར་ན་དེའོ་ད་ཁོ་རང་སྭཱ་ཧཱ་ཞུ་མཁན་ནི་ཡང་ནི་དེ་ནས་ས་ཞིག་ཡོད་དེ་ནོག་ཧ་ལ། དཔེར་ན་ས་ཡོད་ཀྱག་དེ་བ་བ་ཟུར་ཞིག་ཡོད་ཀྱག་ཨ་ཡོད་ཀྱག། དེ་ད་ཁོ་རང་དེའོ་གསུང་བ་ཟེར་ད་ས་ནི་ཡང་དག་མཉམ་པ་ཉིད་མོལ་ཏེ་ཡོང་ཙེ་ན་ཧ་ལ་ལེ། ས་ནི་ཡང་དག་མཉམ་པ་ཉིད། དེ་ནས་བ་ནི་དེ་ནས་སྒྲ་སྙན་ཡིད་འོང་བ་ཟེར་ཏེ། དེ་ནས་ཨ་ནི་སྐྱེ་བ་མེད་པའི་དོན་མོལ་ཏེ། དེ་ནས་ཧ་ནི་སྡིག་པ་སེལ་བ་ལ་ཟེར་ཏེ། དེ་ནས་དེ་ཧེ་ཡོག་ག་ཡང་ཨ་ཆུང་ཅིག་ཡོད་ཀྱག་པ། ཨ་ནི་དེ་བཞིན་སྐྱེས་པ་མེད་མོལ་ཏེ། ཡ་ནི་སྭཱ་ཧཱ་ཞུ་མཁན་ནི་དོན་དག་པོ་ཅི་ཡིན་ཀྱག་ཟེར་ན་འོ་ད་འོ་ཡིན་ཀྱག་ཧ་ལ། སྭཱ་ཧཱ་ཞུ་མཁན་ནི་དོན་དག་པོ་བཀྲ་ཤིས་ཕུན་སུམ་ཚོགས་པ་ཧ་ལ། བཀྲ་ཤིས་ཕུན་སུམ་ཚོགས་པ། དེ་ནས་ང་ཏང་དེ་བ་འཇུག་གེད་མོལ་འདུག་ག་ལེ། དཔེར་ན་རྗེ་བཙུན་སྒྲོལ་མས་དེ་ནས་ད་དག་ས་ང་ཏང་ཨོཾ་ཏཱ་རེ་ཏུཏྟཱ་རེ་ཏུ་རེ་སྭཱ་ཧཱ་ཨོཾ་ཏཱ་རེ་མ་ནི་སྒྲོལ་བ་གདུང་མ་མྱུར་མས། དེ་ནས་ང་ཏང་ཐུགས་རྗེ་བྱིན་རླབས་ཀྱིས་དེ་ནས་ང་ཏང་ཅི་ཡོད་ཀྱག་ཟེར་ན་འོ་ད་དེ་ཡང་ནི་དེ་ནས་སྡིག་པ་ཚང་མ་སེལ་ལ་མཛད་དེ། ཧ་ལ་ལེ། དེ་ནས་དཔེར་ན་ང་ཏང་བཀྲ་ཤིས་ཕུན་སུམ་ཚོགས་པ། དེ་ཕུན་སུམ་ཚོགས་པའི་དེ་ནས་གཞི་ཚུགས་ཤིག་མོལ་ལ་མཛད་དེ། ཡ་དེ་མེན་ན་ང་ཏང་ཡང་དེ་སང་ང་ཏང་ཅི་ག་ཞུ་ན་ཀ་ཏོ་དེ་ནས་ཆོས་ཉིད་སྤྲོས་པ་ཐམས་ཅད་དང་བྲལ་བའི་དོན་ནང་ཡིན་མོལ་ཏེ་ཡོང་ཅན་དག་ས་ལེ་ང་ཏང་སྭཱ་ཧཱ་ཞུ་མཁན་པོ། དེ་ན་ཙོགས་ལ་ང་ཏང་སྡིག་པ་ཚང་མ་སྡིག་པ་ཚང་མ་དེ་ནི་ང་ཏང་སེལ་ཞུ་མཁན་ནི་དོན་དག་པོ་ཅི་ནོག་ཟེར་ན། དཔེར་ན་ཕྱི་ནང་ཕྱིའི་སྡིག་པ་ནང་གི་སྡིག་པ་གསང་བའི་སྡིག་པ་གསུམ་ཀུན་ད་ཡ་ང་ཏང་ཕྱི་ནང་གསང་གསུམ་ཡོང་མཁན་ནི་ང་ཏང་བར་ཆད་ཧ་ལ་བར་ཆད་པོ་ཚང་མ་རྫོགས་ཏེ། ཙམ་ཞིག་བར་ཆད་ཡོད་ན་དེ་ཚང་མ་རྫོགས་ཏེ་དེ་ནི་ང་ཏང་ཞི་སྟེ་དེ་ནི་བཀྲ་ཤིས། དེ་ནི་བདེ་ལེགས་དང་བདེ་བ་དང་ཕུན་སུམ་ཚོགས་པ་དེ་ནི་འགྲུབ་པ་ལ་དེ་ནི་ང་ཏང་སྭཱ་ཧཱ་སྭཱ་ཧཱ་ཟེར་ཏེ་དེ་ཚོའང་གསུང་ང་ནོག་མོལ་ཏེ་ནོག། དཔེར་ན་དེ་ན་ཙོགས་ལ་ང་ཏང་དག་ས་ཡང་སྭཱ་ཧཱ་ཟེར་མཁན་ནི་དོན་དག་པོ་སྭ་སྟིག་ཟེར་ཏེ་ང་ཏང་ལེ། སྭ་སྟིག་ཞུ་བ་མི་ར་སྭ་སྟིག་སྭ་སྟིག་མ་ནི་ང་ཏང་ནི་རན་ཏར་ཟེར་ཏེ་མེན་ན་ང་ཏང་ནི་རན་ཧ་ལ་ནི་རན་ཏར་ཟེར་ཏེ་ཡ་ནི་རྒྱུན་མི་ཆད་ད་ཙོགས་ཤིག་ཟེར་ཏེ་ནོག་པ་ལེ། ང་ཏང་མ་ནི་རྒྱུན་མ་ཆད་ད་ཧ་ལ་རྒྱུན་མ་ཆད་ད་དེ་ནི་ང་ཏང་རྒྱུན་མ་ཆད་པའི་དོན་དག་ཨང་ཞུ་བ་ནོག་མོལ་ཏེ་ནོག། དཔེར་ན་རྒྱུན་ཅི་ཆད་ད་མ་རྒྱུན་ཟེར་ན་ང་ཏང་ཅིག་པད་ཐུད་དེ་ལུས་ཤེས་ཟ་ལེ། རྒྱུན་དུ་དུས་རྒྱུན་དུ་དེ་ནི་བདེ་བ་དང་བཀྲ་ཤིས་ཕུན་སུམ་ཚོགས་པའི་དེ་ནི་གཞི་ཚུགས་ཤིག་ཟེར་མཁན་པོ་ཧ་ལ་ལེ། དེའང་དེ་ནི་ང་ཏང་རྒྱུ་རེད་མོལ་འདུག་ག། ད་དེ་ཡང་དག་ས་ང་ཏང་ཡང་སྭཱ་ཧཱ་ཞུ་མཁན་པོ་ཡང་མང་པོ་ཞིག་ཡིན་ན་དག་ས་ང་ཏང་མཆོད་པ་ཕུལ་ཅེས་ལའང་ཞུ་རུ་བ། དཔེར་ན་ང་ཏང་ཨགྣེ་ཡེ་སྭཱ་ཧཱ་ཟེར་ཟ་ནེ་འོ་ད་མེའི་མཆོད་པ་ཟེར་ཙོགས་ལ་ཡང་མཆོད་པའང་དེ་ཟུག་བ་རྒྱུ་ཅན་མོལ་འདུག་ག། ད་ཞུ་ཅེས་སི་དོན་དག་པོ་དེ་ན་ནོག་ཧ་ལ་ལེ། ང་ཏང་ཅི་ཞུ་ན་ཨོཾ་དེ་ནི་སྒྲོལ་མའི་སྐུ་གསུང་ཐུགས་ཀྱི་བྱིན་རླབས་དང་ཡ་སྔགས་ཀྱི་མགོ་འདྲེན་དང་དེ་ནི་ང་ཏང་ཏཱ་ར་ཞུ་མཁན་པོ་སྒྲོལ་བ་ཡ་སྒྲོལ་མ། དེ་ནི་ཏུཏྟཱ་ར་ཏུཏྟཱ་ར་ཡེ་ཞུ་མཁན་པོ་གདུང་མ་ཧ་ལ་ལེ། ཡ་གདུང་བ་གདུང་མ། དེ་ནི་ཏུ་རེ་ཟེར་མཁན་པོ་མྱུར་མ་ཏུ་རན་ཏ་མགྱོགས་པ། དེ་ནི་སྭཱ་ཧཱ་ཟེར་མཁན་པོ་ང་ཏང་གཞི་ཚུགས་ཤིག། དེ་ནི་བཀྲ་ཤིས། ཏེ་ནེ་ང་ཏང་བཀྲ་ཤིས་པ་དང་འོ་ད་ཏེ་ནེ་ང་ཏང་བདེ་བ་དང་ལེགས་པ་ཕུན་སུམ་ཚོགས་པ་ཏེ་ནེ་འགྲུབ་སྟེ་ཏེ་ནེ་རང་ཏེ་སྒྲུབ་ཅེས་སི་ཏེ་ནེ་གཞི་ཚུགས་ཤིག་ཞུ་ཁན་དང་ཏེ་ཟུག་མ་མང་པོ་ཞིག་ཏེ་ནེ་ང་ཏང་མཇལ་རེད་ཀྱག། སྐྱོད་པ་སང་འོ་འི་བོ་ཏེ་ནེ་རྗེ་བཙུན་སྒྲོལ་མའི་དག་ས་ང་ཏང་ཨོཾ་ཏཱ་རེ་ཏུཏྟཱ་རེ་ཏུ་རེ་སྭཱ་ཧཱ་ཞུ་ཁན་ནི་དོན་དག་པོ་ད་འོ་ཟུག་ཞིག་ཨིན་ནོག་ཧ་ལ་ལེ། འོ་ད་ཨོཾ་ནི་སྔགས་ཀྱི་མགོ་འདྲེན། ཏཱ་ར་ནི་སྒྲོལ་བ་ཡ་སྒྲོལ་མ། ཏུཏྟཱ་རེ་ནི་གདུང་བ་ཡ་གདུང་མ། ཏེ་ནེ་ཏུ་རེ་ནི་མྱུར་མ་ཡ་མགྱོགས་པ། འོ་ཏེ་དོན་དག་ཏེ་ནེ་སྭཱ་ཧཱ་ནི་གཞི་ཚུགས་ཤིག་ཡ་ཏེ་མེན་ན་ཏེ་ནེ་ང་ཏང་ཅི་ཞུ་ནོག་ཟེར་ན་དཔེར་ན་ག་ཏོ་ཕྱི་ནང་གསང་བ་གསུམ་གྱི་ཏེ་ནེ་བར་ཆད་ཚང་མ་ཡོངས་སུ་རྫོགས་ཏེ་ཏེ་ནེ་ཏེ་བོའི་ཚབ་ལ་ང་ཏང་བདེ་བ་དང་ཏེ་ནེ་ཕུན་སུམ་ཚོགས་པ་འགྲུབ་པའི་གཞི་ཚུགས་ཤིག་མོལ་ན་འོ་ཟུག་ཞིག་ཡ་ཞུ་ནའང་འགྲིག་སྟེ་ནོག། ད་དེ་རིང་འི་ཙམ་ཞིག་ཨིན། ཡ་ཇུ་ལེ། ཐུགས་རྗེ་ཆེ།